ܚܒܪܘܬܘܟ، ܬܘܟ ܚܒܪܘܬܘܟ، ܬܘܟ ܐܚܘܢܘܬܘܟ. ܙܢ ܕܘܪܝܢܐ ܠܘ ܛܘܪܘ، ܠܝ ܗܘܝܘܝ ܒܣܡܬܘ. ܙܢ ܕܘܪܝܢܐ ܠܘ ܛܘܪܘ، ܠܝ ܗܘܝܘܝ ܒܣܡܬܘ. ܕܟܪܡܝ ܘܕܒܣܬܘܢܝ، ܬܘܟ ܚܒܪܘ ܘܬܘܟ ܐܚܘܢܘ. ܙܢ ܚܒܪܘ ܙܢ، ܙܢ ܐܚܘܢܘ ܙܢ، ܙܢ ܚܒܪܘ ܙܢ، ܙܢ ܐܚܘܢܘ ܙܢ. ܡܫܚܢܬܘ ܕܝ ܕܦܝܝܘ، ܠܝ ܠܗܒܐ ܕܝ ܢܘܪܝܘ. ܡܫܚܢܬܘ ܕܝ ܕܦܝܝܘ، ܠܝ ܠܗܒܐ ܕܝ ܢܘܪܝܘ. ܘܓܓܪܬܘ ܕܘ ܬܢܘܪܘ، ܬܘܟ ܚܒܪܘ ܬܘܟ ܐܚܘܢܘ. ܗܝܡܢ ܚܒܪܘ، ܗܝܡܢ ܚܒܪܘ، ܗܝܡܢ ܚܒܪܘ. ܟܘܬ ܐܚܢܐ ܠܝ ܩܪܝܘܠܐ. ܐܕܝܘܡ ܗܘ ܝܘܡܘ ܚܪܘܝܘ. ܡܦܩܢܐ ܒܓܘܠܝܢܐ ܢܪܘܢ. ܥܘܕܐ ܚܘܙܝܬܘ، ܥܘܕܐ ܐܝ ساعة 5 ܗܪܟܐ ܟܘ ܒܘܗܪ. 6'da burada aydınlık oluyor. Almanya gibi değil. Erken karanlık oluyor akşamları ama gündüzleri çabuk aydınlık oluyor. Öyle son gün bugün. Güzel. Şu anda 15 derece bir sıcaklık var. 15 derece aşağı yukarı. Güzel, temiz bir hava var. ܟܘ ܒܥܬ ܠܟ ܡܘܟܠܘ. ܐܝ، ܟܘ ܒܥܬ ܠܟ ܡܘܟܠܘ. ܦܘܫ ܠܪܘܠ، ܦܘܫ. ܦܘܫ ܠܪܘܠ. ܦܘܫ ܠܪܘܠ، ܬܐ. ܦܘܫ ܠܪܘܠ. ܟܘ ܒܥܘܠܐ ܡܘܟܠܘ. ܡܐܝܟܐ ܟܕܒܢ ܠܟ ܡܘܟܠܘ ܥܕܘܢܘ؟ ܡܐܝܟܐ ܟܕܒܢ ܠܟ ܡܘܟܠܘ؟ ܠܐܝܬܘ ܡܘܟܠܘ. Manuel, hast du etwas gegeben? ܬܐ ܠܪܟܐ، ܬܐ، ܬܐ. ܬܐ ܚܘܙܝܢܘ. ܗܬ ܐܝ ܩܛܢ ܕܡܢ ܗܬ؟ ܗܬ ܟܬܠܐ ܢܘܫܐ. ܐܝ. ܐܝ ܩܛܢ ܕܡܢ ܗܬ؟ ܥܝܢܘܬܐ ܟܐܝܘܢ ܕܡܬ. ܗܢܘ ܠܐ ܬܝܘ ܡܝܕܐ ܠܡܘܟܠܘ. ܟܘ ܒܥܘܕܘܟ ܠܘ تلفون. ܘܝܬ ܠܟ ܡܘܟܠܘ، ܐܝ، ܬܐ. ܐܝ، ܐܝ، ܟܠܐ، ܬܘܕܝ. ܕܘܟܠܘ ܠܗ، ܠܘ؟ ܐܘܟܝ، ܬܘܕܝ، ܬܘܕܝ ܓܠܒܐ. ܐܘܡܢܟ ܣܘܪܝܝܬ ܚܠܝܬܘ، ܠܚܘܒܝ ܕܟ ܪܘܚܝ ܨܝܬܘ، ܒܘ ܫܪܥ ܡܚܠܝܢܝ، ܫܘܦܪܘܟ ܕܫܘܦܪܝ ܚܠܝܬܘ. ܐܘܡܢܟ ܣܘܪܝܝܬ ܚܠܝܬܘ، ܠܚܘܒܝ ܕܟ ܪܘܚܝ ܨܝܬܘ، ܒܘ ܫܪܥ ܡܚܠܝܢܝ، ܫܘܦܪܘܟ ܕܫܘܦܪܝ ܚܠܝܬܘ. ܡܚܪܫܐ ܠܝ ܥܝܢܘܬܐ، ܘܣܘܟܘ ܕܥܠ ܟܬܦܘܬܐ، ܚܡܪܘ ܚܠܝܘ ܒܣܝܡܘ، ܡܫܬܝ ܠܝ ܡܣܦܘܬܐ، ܒܪܘܚܐ ܡܢܘܠܟ. ܚܘܒܟ ܐܠܝ ܐܘܚܠܝܬܘ، ܛܝܡܝ ܕܛܘ ܒܪܝܬܘ، ܬܪܝ ܕܡܝ ܓܪܘܚ ܠܝܙܬ، ܠܘ ܡܐ ܠܝܙܬ، ܐܚܝ ܗܬ ܘܥܘܡܪܘ ܗܬ. ܠܘ ܡܐ ܠܝܙܬ، ܠܘ ܡܐ ܠܝܙܬ، ܗܬ ܙܡܪܬܐ ܕܚܘܒܝܬܝ ܗܬ. ܠܘ ܡܐ ܠܝܙܬ، ܠܘ ܡܐ ܠܝܙܬ، ܐܚܝ ܗܬ ܘܥܘܡܪܘ ܗܬ. ܠܘ ܡܐ ܠܝܙܬ، ܠܘ ܡܐ ܠܝܙܬ، ܗܬ ܙܡܪܬܐ ܕܚܘܒܝܬܝ ܗܬ. ܚܘܒܟ ܐܠܝ ܐܘ ܚܠܝܬܘ، ܛܝܡܝ ܕܐܬܘ ܘܒܪܝܬܘ، ܬܪܝ ܕܡܝ ܓܪܘܚ ܡܚܕܕܐ، ܕܝܘܢܘ ܘܕܝܘܢܝܬܘ. ܚܘܒܟ ܐܠܝ ܐܘ ܚܠܝܬܘ، ܛܝܡܝ ܕܐܬܘ ܘܒܪܝܬܘ، ܬܪܝ ܕܡܝ ܓܪܘܚ ܡܚܕܕܐ، ܕܝܘܢܘ ܘܕܝܘܢܝܬܘ. ܐܘܡܢܟ ܣܘܪܝܝܬ ܚܠܝܬܘ، ܠܚܘܒܝ ܕܟ ܪܘܚܝ ܨܝܬܘ، ܒܘܫܪܐ ܡܚܠܝܢܝ، ܫܘܦܪܘܟ ܕܫܘܦܪܝ ܚܠܝܬܘ. ܐܘܡܢܟ ܣܘܪܝܝܬ ܚܠܝܬܘ، ܠܚܘܒܝ ܕܟ ܪܘܚܝ ܨܝܬܘ، ܒܘܫܪܐ ܡܚܠܝܢܝ، ܫܘܦܪܘܟ ܕܫܘܦܪܝ ܚܠܝܬܘ. ܚܪܫ ܠܝ ܥܝܢܘܬܗ، ܘܣܘܟܘ ܕܥܠ ܟܬܦܘܬܗ، ܚܡܪܘ ܚܠܝܘ ܒܣܝܡܘ، ܡܫܬܝ ܠܝ ܡܣܦܘܬܗ، ܓܪܘܚ ܡܢܘܠܗ. ܚܘܒܟ ܐܠܝ ܐܘ ܚܠܝܬܘ، ܛܝܡܝ ܕܐܬܘ ܘܒܪܝܬܘ، ܬܪܝ ܕܡܝ ܓܪܘܚ ܡܚܕܕܐ، ܕܝܘܢܘ ܘܕܝܘܢܝܬܘ. ܚܘܒܟ ܐܠܝ ܐܘ ܚܠܝܬܘ، ܛܝܡܝ ܕܐܬܘ ܘܒܪܝܬܘ، ܬܪܝ ܕܡܝ ܓܪܘܚ ܡܚܕܕܐ، ܕܝܘܢܘ ܘܕܝܘܢܝܬܘ. ܚܘܒܟ ܐܠܝ ܐܘ ܚܠܝܬܘ، ܛܝܡܝ ܕܐܬܘ ܘܒܪܝܬܘ، ܬܪܝ ܕܡܝ ܓܪܘܚ ܡܚܕܕܐ، ܕܝܘܢܘ ܘܕܝܘܢܝܬܘ. ܫܡܫܘ ܙܠܓܐ ܨܡܘܚ ܕܘܢܐ ܠܚܫܟܘ ܛܘܪܐ، ܒܪܘ ܪܚܩܬܘ ܕܢܝܢܘܐ ܘܒܒܠ ܝܗܠܐ ܙܥܘܪܐ. ܫܡܫܘ ܙܠܓܐ ܨܡܘܚ ܕܘܢܐ ܠܚܫܟܘ ܛܘܪܐ، ܒܪܘ ܪܚܩܬܘ ܕܢܝܢܘܐ ܘܒܒܠ ܝܗܠܐ. ܥܠ ܩܪܥܕܝ ܢܘܕܝ ܡܕܪܐ، ܟܝܬܘܪܟܐ ܐܚܘܢܘ ܚܒܝܒܘ ܡܝܩܪܘ، ܡܚܕܪ ܠܢ ܡܘܟܠܘ ܟܠܢ ܟܫܒܥܝ ܐܚܡܘܪܐ. ܗܢܐ ܟܐ ܚܡܘܪܐ ܢܐ ܠܘ؟ ܗܝ ܟܐ ܒܪܓܝܠܐ ܘܗܘܣܬ ܚܡܘܪܘ ܝܘ. ܥܝܠܘ ܝܘ ܒܡܢܝ ܘܟܠܗ ܟܫܒܥ ܬܡܐ. ܒܪܓܝܠܐ ܬܚܡܠܬܘ ܝܘ. ܐܝ، ܬܘܟ ܡܫܓܠܢ ܐܫܡܘܟ ܡܢ ܝܘ، ܡܢ ܟܘ ܒܥܕܡܬ؟ ܐܘ ܟܘܪܟܢܘ ܐܫܡܗ ܓܒܪܝܠ ܝܘ، ܟܬܠܗ ܚܘܬܣܬܐ ܐܫܡܗ ܓܒܪܝܠܐ ܝܘ. ܘܟܙܐ ܠܗ ܠܘ صنف ܕܢ 4، ܝܥܢܝ ܠܘ ܟܠܣܐ ܕܢ 4 ܟܙܐ ܠܗ، ܒܣ غلبة ܡܕܝ ܠܘ ܟܘܕܐ، ܬܪܟܣܬܐ غلبة ܠܘ ܟܘܦܘܗܡ. ܝܐ؟ ܠܘ ܟܘܕܐ ܟܡܐ ܫܢܝ ܗܬ؟ ܟܐ ܒܘܟ ܚܨܪ ܠܘ؟ ܚܨܪ ܫܢܝ ܗܬ ܠܘ؟ ܡܫܓܠ؟ Oğlum konuşsana. Kaç yaşındasın sen? Konuş. Konuş, 10 yaşındasın. Akıllı ol oğlum, akıllı ol, gülme. ܥܘܕܘ ܗܪܟܐ ܗܕܝܐ ܕܟ ܥܒܪܝܢܐ ܠܘ ܒܝܬ ܒܝܫܘܠܘ. ܗܪܟܐ ܡܚܕܪ ܠܢ ܡܘܟܠܘ. ܗܬܐ ܝܡܐ ܕܘ ܓܒܪܝܠ ܝܘ. ܗܪܟܐ ܣܢ ܥܡܢܘܐܝܠ ܝܘ، ܡܚܕܪ ܠܢ ܐܬܢ ܡܘܟܠܐ ܠܘ ܡܠܟܐ. ܗܪܟܐ ܒܣܡ ܠܗ ܠܢ ܦܨܘܠܝܐ. ܗܪܟܐ ܐܘܗܢܘ ܒܝܬ ܒܝܫܘܠܘ ܕܝܬܐ ܝܘ. ܕܝ ܡܕܪܐ ܝܘ ܗܪܟܐ، ܝܥܢܝ ܐܘܗܢܘ مطبخ ܕܝ ܡܕܪܐ ܝܘ. ܐܝ، ܗܪܟܐ. ܐܘܟܐ ܒܫܟܠܢ ܚܕܟ ܚܘܙܬ. ܥܘܕܘ ܣܡ ܠܗ ܠܢ ܡܘܟܠܘ ܠܘ ܡܠܟܐ. ܗܪܟܐ ܐܘܗܢܐ ܐܬܐ ܝܘ. ܒܫܟܠܢ ܣܡ ܠܗ ܦܨܘܠܝܐ. ܣܡ ܠܗ ܦܨܘܠܝܐ ܚܘܪ. ܣܡ ܠܗ ܒܪܓܠ ܣܬܝܢܐ. ܬܘܕܝ غلبة ܠܘܟ ܣܬܝܢܐ، ܘܗܪܟܐ ܟܬܠܗ ܣܬܝܢܐ ܓܝܘܬܐ ܘܒܓܢܬ ܘܗܢܘ ܡܣܠ ܡܕܘܢܐ. ܒܨܠܐ ܒܓܢܬ. ܐܘܟ، ܐܝ، ܒܛܛܐ ܬܘܕܝ غلبة ܠܘ ܡܕܡ ܠܘܟ. ܐܠܘ ܛܘܪܐ ܢܥܝܡܐ ܝܕܘܟ. ܐܘܟܐ ܕܟ ܚܘܙܬ، ܥܘܕܘ ܘܝܘܡܘ ܢܚܬ. ܐܘܟܐ ܒܫܟܠܢܘ. ܗܘ ܒܝܬܘ ܕܡܩܒܠܬܐ ܕܓܘܪܫܢܘ ܠܗ. ܟܠܬܝ ܢܘܪܐ ܝܘ. ܗܘ ܟܠܬܝ ܢܘܪܐ ܟܬܘܟܪܝܣܝ ܘܚܒܘܪܐ. ܗܘ ܕܝܕܐ ܝܘ. ܐܘܟܝ؟ ܓܒܪܝܠ، ܕܥܪ ܟܟܟܐ ܕܩܘܡ ܢܚܝܠܘ ܬܡܐ ܢܛܝܫ ܡܥܡܘ. ܣܝܕܪ ܓܝ ܗܘܟܐ ܬܡܐ ܫܦܝܪܐ. ܐܙܢ ܘܓܒܐ ܬܡܐ ܘܐ. ܐܢܝ ܟܡܢ ܝܪܚܐ ܬܪܝܟ ܠܗ ܗܪܟܐ. ܬܚܘܕܘ ܬܝܟ. تقريباً 17 ܟܝܠܘܘܬ. ܐܕܝܡܐ ܐܘ ܝܘܡܐ ܚܪܘܝܐ. ܡܕܐ ܠܘ ܛܥܝܢܐ ܟܘ ܡܡܘ. ܫܘܕܝܢܐ ܠܢ ܩܗܘܐ ܕܝܟܢܐ ܓܙܢ ܕܝ ܡܕܪܐ. ܡܕܐ ܡܘܓܕܘܬܐ ܐܘ ܕܘܠܡܘܫ ܡܕܠܢ. ܕܝܟܢܐ ܡܘܒܠܢ ܢܘܗܢܘ ܠܘ ܗܘܠܢܝ. ܐܢܐ ܡܘܦܩܝܢ ܗܪܐ ܠܪܒܐ. ܐܚܝ ܕܘܟܢ. ܗܐ، ܫܬܝܢܐ ܢܘܕܐ. ܗܐ، ܫܬܝܢܐ ܢܘܕܐ ܒܒܐ. ܐܩܠܝ ܕܢܝ ܠܘ ܟܘܕܢܘ. ܐܕܝܡܐ ܐܘ ܝܘܡܐ ܚܪܘܝܐ. ܡܘܦܩܠܢ ܒܓܘܠܝܕܢ ܠܪܘܠ. ܐܕܝܐ ܚܘܙܝܬܘ ܥܘܕܘ ܐܝ ܣܥܬ ܒܫܬ ܗܪܟܐ ܟܘ ܒܘܗܪ. ܐܠܬܐ ܕܒܘܪ ܕܥܝܕܡ ܠܘ ܟܘܠܝܘܪ. Almanya gibi değil. Erken karanlık oluyor akşamları. Ama gündüzleri çabuk aydınlık oluyor. Böyle son gün bugün. Güzel. Şu anda 15 derece bir sıcaklık var. 15 derece aşağı yukarı. Güzel temiz bir hava var. ܗܕܟ ܚܙܝܬܘ ܗܪܟܐ ܥܘܕܘ ܡܩܪܛܝܢܐ. ܐܘܟܐ ܡܚܕܪ ܠܢ ܩܪܘܛܢ. ܗܪܟܐ ܡܩܪܛܝܢܐ ܘܗܝܕܝ ܬܢܝ ܓܕܘܬܢ ܡܝܕܝ ܠܢ. ܡܦܩܝܢܐ ܠܘ ܕܪܒܘ. ܡܪܬܝ ܟܘ تقريبا ܟܘ ܡܕܐܘܡ ساعة ܘܦܪܕܐ. ܟܠ ܡܘܦܩܝܢܐ ܠܘ ܦܪܘܟܗܬܢ. ܘܗܢܐ ساعة 11:45، ܕܒܝ ܪܘܚܝܢܐ ܒطيارة. ܘܗܝܕܝ ܟܢܐ تقريبا ܐܝ ساعة ܒܬܪ 2 ساعات ܡܕܐ ܢܘܚܬܝܢܐ ܘܐܝ ساعة 4:40 ܕܒܝ ܪܘܚܝܢܐ ܘܦܝܪܝܢܐ ܡܝ ܐܣܛܢܒܘܠ ܘܠܡܘܢܝܗ. ܡܕܐܡ ܐܘ ܕܪܒܘ ܥܡܝܢܐ تقريبا ܗܘܠ ܡܘܛܝܢܐ ܠܘ ܒܝܬܘ ܒܬܘܝܐ ساعة 8 ܕܥܨܪܝܐ. ܗܪܟܐ ܥܘܕܘ ܩܕ ܡܩܪܛܝܢܐ. ܣܝܡܝܢܐ frühstück. ܒܫܟܠܢ ܣܝܡܝܢܐ frühstück. ܡܕܐܘܡܝܢܐ ܒܘ ܕܪܒܝܕܢ. ܐܘܟܐ ܥܘܕܘ تقريبا ܚܕ ܡܡܪܝ ܥܘܕܘ ساعة ܒܫܬ ܢܗܪ. ܘܥܘܕܘ ܟܝܕܐ تقريبا 15 درجة ܫܚܢܬܘ، ܝܘܡܘ ܒܣܝܡܘ. ܗܘ ܫܡܥܬܘ ܚܙ ܕܣܦܪܘܢܐ، ܚܙ ܕܩܩܘܢܐ، ܚܙ ܕܕܝܟܐ. ܗܘ غالب ܙܐ ܪܘܗܝ ܟܥܘܕܘ. ܗܘ ܪܘܗܝ، ܗܘ ܚܙ ܠܝܬ، ܡܕܐ ܠܝܬ. ܬܘܕܝ ܠܟ ܣܬܝܢܝ. ܬܘܕܝ. Ciao. Tschüss, Gabriela. ܟܙܘܟܘ. ܟܙܘܟܘ ܠܝ ܡܕܪܫܬܘ. ܥܦܪ. ܐܝ، ܟܘܕܢܐ ܠܘ ܡܟܬܒ، ܐܝ. ܐܝ، ܡܢܥܡܠܝ مجبور. ܐܙܢ ܟܕ ܥܘܪܝܘ ܒܐܝܕܝ. ܥܦܪ. ܡܚܘܪ ܐܬ بعقل ܗܬ. ܘܝ بعقل ܢܩܐ ܙܘܟ ܠܝܬ ܡܝܕܐ. Okay؟ Good. ܬܘܟ ܚܘܙܝܢܐ، ܬܘܟ. ܬܘܟ. ܥܦܪ، helal olsun. ܟܙܢܘ ܠܗܢܘ، ܠܘ صالون. ܡܝܕܢܐ ܘܐܟܐ ܡܝܕܢ. ܡܝܕܢܐ ܘܐܟܐ ܡܝܕܢ. ܐܬ شنطة ܬܝܕܢ. ܐܒܓܘܠܐ، ܡܝܕܢܐ ܐܒܓܘܠܐ ܐܝܕܢ. ܐܝ. ܝܩܘܪܐ، ܝܐ. ܗܐ؟ ܒܝܠܐ ܟܬܐ ܬܟܠܟܬ. ܕܘܬܝ ܡܕܠܢ ܡܐ ܬܡܘ. ܕܘܬܝ عربة ܡܝܕܘܠܢ ܡܐ ܬܡܘ. ܗܘ. ܐܝ، ܐܕܝܥܬ. ܬܘܟ ܚܘܙܝܢܐ، ܐܝ، ܚܝܦܘ، genau، ܬܘܟ ܚܘܙܝܢܐ، ܬܘܟ. ܬܘܟ. ܒܬ ܡܘܢܐ ܥܘܒܪܬܘ ܠܘ ܡܟܬܒ ܠܘ؟ ܒܬ ܡܘܢܐ، okay. ܟܡܘ ܫܚܨܬ ܗܬܘ ܒܘ ܡܟܬܒ، ܟܡܘ ܢܥܝܡ̈ܐ ܗܬܘ؟ ܠܘ ܟܕܥܬ. 20، 30، 40. ܚܕ ܘ40. ܥܦܪܡ. ܚܕ ܘ40. ܒܪܝܟ ܨܦܪܘ. ܬܘܕܝ. ܒܪܝܟ ܨܦܪܘ. احنا ܒܢܝ̈ܘܬ ܒܝܬ ܢܗܪܝܢ، ܢܦܩܝܢܐ ܡܘܛܪ. ܒܪܝܟ ܨܦܪܘ. مرحبا. ܗܝ ܕܪܒܘ ܗܬܘ. ܣܚܬܐ ܛܘܝܢܐ ܬܘܕܝ ܪܡܐ ܕܡ. ܟܝܦ ܚܛܪܕܟ؟ وهنا ܬܝܣܐ ܒܟܡܐ ܟܘ ܡܦܬܚ؟ Sabah 7, akşam 18. ܬܝܣܐ ܒܫܬܐ ܟܘ ܡܦܬܚ. ܦܬܝܚܘ ܠܘ؟ ܥܟܝܩ، ܐܝ، ܟܘܕܘ ܥܟܝܩ. ܦܬܝܚܘ، ܝܪܟܐ ساعة ܒ7، ܘܗܘܠ ساعة 6 ܕܥܨܪܝܐ، ܘܡܪܟܐ 3 ܦܬܝܚܘ. احنا ܒܢܝ̈ܘܬ ܒܝܬ ܢܗܪܝܢ، ܢܦܩܝܢܐ ܠܘ ܟܘ ܛܘܪܝܘ ܡܢܝܢܐ. ܝܠܝܦܘ ܐܠܝܢܐ، ܟܘܢܐ ܩܐ ܗܘܠܢ ܡܘܟܠܘ ܐܠܐ. ܗܘܠܢ ܡܘܟܠܐ ܟܢܐ ܩܐ ܐܠܗܐ ܝܠܝܦܐ ܠܝܢܐ، ܠܐ ܟܛܪܝܘܡܐ ܢܝܢܐ. ܗܘܟܐ. ܐܝ، ܗܘܠܐ ܡܐ ܗܬܘ ܗܬܘ ܗܪܟܐ؟ ܫܒܬܐ ܬܪܬܝ. ܫܒܬܐ ܦܪܓܗܝܬܘ. ܫܒܬܐ ܦܪܓܗܝܬܘ، ܦܝܫܝܬܘ ܗܪܟܐ ܟܓܙܘܟܘ. ܐܝ، ܕܪܘ، بخير. ܐܘ، ܟܓܙܘܟܘ ܠܗ ܗܢܘ ܦܕܪܒܢ ܟܘܝܬܘ ܠܗ؟ ܐܝ، نعم. ܐܝ، على عيني وريشي. ܗܘ ܥܝܢܘ، ܬܘܕܝ ܐܠܟܘ ܣܪܘ. ܫܝܢܘ. ܣܥܬܟܘ ܕܪܒܐ ܦܬܝܚܘ. حلال ܐܘܨܢ، ܬܘܕܝ ܓܠܒܐ. ܬܘܕܝ ܓܠܒܐ ܚܘܠܘ. ܬܘܕܝ، ܬܘܕܝ. ܬܘܕܝ، ܐܝ. ܐܙܝܠܐ، ܐܬ ܡܢ ܐܙܝܠܐ. ܬܘܕܝ ܓܠܒܐ. ܐܠܗܐ ܡܕܡ ܠܘܟ. ܬܘܕܝ، ܐܬܝ ܥܪܒܐ ܐܝܕܢ. ܥܘܒܪ ܠܗܪܟܐ. ܐܝ، ܐܝ، ܛܪܘܬܐ، ܛܪܘܬܐ. ܓܡܠܗ ܛܪܘܬܐ. ܘܝܐ ܟܘܦܝܘ. ܡܬܪܘ، ܫܝܢ ܡܢ ܚܙܝ. ܬܘܕܝ ܓܠܒܐ. ܬܘܕܝ. ܬܘܕܝ. ܬܘܕܝ ܓܠܒܐ. كمانچة. إيه. ܐܬܝܘܟܐ. ܫܠܝܫܬܐ ܒܒܪܬܘܢ ܟܬܝ. يا سبحان الله. ܙܢ ܠܛܘܪ ܥܒܕܝܢ ܣܘܠܩܝܢܐ. ܬܡܐ ܚܒܪ̈ܐ ܘܚܒܝ̈ܒܐ ܟܢܛܪܝ ܐܠܗ، ܐܠܗ، ܐܠܗ ܕܘܥܐ ܩܪܝܢܐ. ܬܘܟ ܚܒܝܒܘ ܕܠܐ ܒܝܢܐ، ܙܢ ܠܛܘܪ ܥܒܕܝܢ ܣܘܠܩܝܢܐ، ܬܡܐ ܚܒܪ̈ܐ ܘܚܒܝ̈ܒܐ ܢܛܪܝ ܐܠܗ ܕܪܝܢܐ. ܬܘܟ ܚܒܝܒܘ ܕܠܐ ܒܝܢܐ، ܙܢ ܠܛܘܪ ܥܒܕܝܢ ܣܘܠܩܝܢܐ، ܬܡܐ ܚܒܪ̈ܐ ܘܚܒܝ̈ܒܐ ܢܛܪܝ ܐܠܗ ܕܪܝܢܐ. ܡܢ ܢܘܟܪܝܬܘ ܟܕܪܝܢܐ، ܘܐܬܪܘܓܐ ܕܒܘܢܝܢܐ، ܡܢ ܢܘܟܪܝܬܘ ܟܕܪܝܢܐ، ܘܐܬܪܘܓܐ ܕܒܘܢܝܢܐ، ܐܕܝܘܡܐ ܛܘܡܐ ܪܡܚܢ ܥܡܘ ܙܒܢܘܓܐ ܕܦܘܫܪܝܢܐ، ܙܢܘ ܠܡܕܝܐ ܕܚܘܙܝܢܐ، ܒܫܘܩܝ ܕܟܘܪܚܝܢܐ، ܘܣܘܠܩܝܢܐ ܠܐܦܥܝ ܘܪܕܘ، ܡܘܪ ܚܘܫܒܘ ܡܨܠܝܢܐ، ܣܘܠܩܝܢܐ ܠܐܦܥܝ ܘܪܕܘ، ܡܘܪ ܚܘܫܒܘ ܡܨܠܝܢܐ. ܬܘܟ ܚܒܝܒܘ ܕܠܐ ܒܝܢܐ، ܙܢ ܠܛܘܪ ܥܒܕܝܢ ܣܘܠܩܝܢܐ، ܬܡܐ ܚܒܪ̈ܐ ܘܚܒܝ̈ܒܐ ܢܛܪܝ ܐܠܗ ܕܪܝܢܐ. ܡܘܙܝ ܙܚܟܐ ܕܠܘܩܝܢܐ، ܘܡܣܥܕ ܟܪܚܡܝܢܐ، ܡܘܙܝ ܙܚܟܐ ܕܠܘܩܝܢܐ، ܘܡܣܥܕ ܟܪܚܡܝܢܐ، ܡܬܡܐ ܠܡܪ ܓܒܪܝܐܝܠ، ܫܪܝܒܐ ܣܝܡܝܢܐ، ܡܢܚܠܬܢܐ ܟܫܩܠܝܢܐ، ܟܪܡܐ ܕܚܘܘ ܟܢܛܪܝܢܐ، ܘܡܛܝܘ ܠܝ ܓܒܪܘܬܘ، ܠܪܒܘܬܘܬܢ ܟܕܘܒܝܢܐ. ܥܘܕܘ ܗܪܟܐ ܗܝܕܝ ܗܝܕܝ ܡܛܝܢܐ ܠܘܦܠܘܟܗܦܢ، ܘܦܠܘܟܗܦܢ ܟܘܝܐ ܒܩܙܠܬܦܐ، ܡܛܝܢܐ ܠܬܡܐ. ܙܒܛܢ ܫܟܬܠܢ ܘܩܬ ܓܠܒܐ ܒܐܝܕܝܢܐ، ܫܟܬܠܢ تقريبا 3 ساعات ܡܕܐ ܒܐܝܕܝܢܐ، ܡܛܝܢܐ ܚܝܦܘ. Ya şu anda o adam dediği dedi bana şey gönderdi, 7 kilometre bilmem ne. ܘܡܛܝܘ ܠܝ ܓܒܪܘܬܘ، ܠܪܒܘܬܘܬܢ ܟܕܘܒܝܢܐ. ܐܒܪܝܬܘ ܘܢܛܝܬܘ. ܗܪܟܐ ܐܝ ܣܥܬ تقريبا 9 ܘܦܠܓܐ، ܡܛܝܢܐ ܠܦܘܠܓܗܦܢ ܕܡܪܕܐ، ܒܡܕܝܢܬܐ ܕܩܙܠܬܦܐ. ܐܢܐ ܩܐ ܟܢܛܪܝܢܐ تقريبا ساعة ܝܘ ܬܪܬܝ ܝܘ، ܘܬܦܝܪܘ ܛܝܪܐ ܐܝܕܐ. ܝܐ ܒܚܝܠܐ ܕܐܠܗܐ. ܩܙܠܬܦܐ، ܫܪܢܟ، ܫܢܠܐܘܪܦܐ، ܡܪܕܝܢ، ܕܝܪܒܟܪ. ܗܪܟܐ ܟܘ ܡܚܝܐ، ܝܥܢܝ، ܓܡܝܙܐ ܠܐ ܘܠܝܬܢ ܚܣܪܝܘ. ܐܘܕܐ ܡܢܚܬܝܢܐ ܒܓܘܠܝܕܢ، ܡܪܚܝܢܐ ܗܝܕܝ ܗܝܕܝ ܠܦܘܠܓܗܦܢ. ܬܘܕܝ ܠܘ ܐܚܘܢܘ ܝܥܩܘܒ، ܡܛܝܠܗ ܠܢ ܗܘܠ ܐܪܟܐ، ܟܬܠܗ Ford Tourneo. ܗܐ ܒܫܟܠܢܘ. ܚܛܪ ܕܝܕܘܟ حبيبي. ܬܘܕܝ ܓܠܒܐ. ܚܘܙܝܢܐ، ܚܘܙܝܢܐ، ܚܕܕܢܐ ܩܗܪܬܘ إن شاء الله. حلال olsun ܥܪܘܟ. ܬܘܕܝ ܓܠܒܐ. ܒܚܛܪ ܕܝܕܘܟ. İç dış hatlar giden yolcu giriş. ܐܝ ܗܪܟܐ ܝܘ ܒܒܐ. ܬܘ ܗܪܟܐ ܝܘ. ܐܝ. ܬܘ. ܐܘ، ܕܡ ܗܠܟ. ܕܡ ܗܠܟ. ܥܘܕܘ ܟܠܢ ܗܪܟܐ ܒܘ Flughafen ܡܪܕܐ. ܚܙܝܬܘ Flughafen ܕܝܕܗ ܗܘܟܐ ܝܘ. ܠܐ ܝܘ ܓܠܒܐ ܠܘ ܪܒܘ ܠܘ ܢܥܝܡܘ. ܗܘܟܐ ܣܡܐ ܕܘܟܬܘ ܚܕ ܡܫܬܐ ܥܢ ܢܥܝܡܐ ܗܪܟܐ. ܝܥܢܝ ܚܠܘ ܟܘ ܡܣܟܪ، ܠܐ ܝܘ ܓܠܒܐ ܕܘܟܬܘ ܪܒܬܘ ܚܕ ܐܣܛܢܒܘܠ. ܐܣܛܢܒܘܠ ܚܕ ܟܘ ܡܣܟܪ ܓܠܒܐ ܪܒܘ ܝܘ. ܘܗܪܟܐ ܕܘܟܬܘ ܢܥܡܬܘ ܝܘ. ܗܕܟ ܚܙܝܬܘ. Güvenlik kontrol. ܗܘܟܐ ܕܘܟܬܘ ܪܒܬܘ ܝܘ، ܗܕܟ ܚܙܝܬܘ. ܥܘܕܘ ܟܘܠܝܢܐ ܢܛܪܝܢܐ. ܛܝܪܬܢ ܩܝܡܘ تقريبا ܒܬܪ، ܟܡܢܐ ܒܬܪ ساعة ܡܕܐ ܩܝܡܘ. ساعة 9 ܝܘ. ܨܪ ܠܘ ܒܬܪ 2 ساعات ܡܕܐ ܕܒܥ ܩܝܡܘ. ܥܘܕܘ ܗܪܟܐ ܝܬܝܒܝܢܐ. ܒܘ مطار، ܝܥܢܝ ܒܘ Flughafen ܕܡܪܕܐ، ܫܘܬܢܐ ܠܢ قهوة. تقريبا ܟܬܠܢ 2 ساعات ܒܝܕܝܢܐ، ܗܘ ܕܬܝܘ ܛܝܣܬܘ، ܐܝ طيارة. ܟܬܠܢ ܗܡܢܐ ܡܢ ܬܡ 2 ساعات ܢܛܪܝܢܐ، ܐܒܐ ܓܘܠܐ ܗܝܒܝܠܢ. ܚܕ ܟܚܘܙܬܘ، ܚܕ ܟܬܘ ܒܣܡܬܘ. ܚܕ ܟܬܘ ܒܣܡܬܘ. ܐܘ ܚܕ ܒܫܟܠܢܐ. ܒܫܟܠܢܐ. ܫܘܬܢܐ قهوة ܕܢ ܕܘܡܝܢܐ ܠܘ ܕܪܒܝܠܢ. ܥܘܕܘ ܗܪܟܐ ܕܝܕܝ ܟܢܐ ܡܪܟܒܝ. ܗܪܟܐ ܟܠܐ طيارة ܗܪܟܐ. ܗܝܕܝ ܗܝܕܝ ܟܢܐ ܡܚܬܝ ܐܒܐ ܓܘܠܐ ܐܡܐ ܕܘܢܐ ܒܝ طيارة. ܡܚܕܪܝ طيارة ܕܢ ܗܝܕܝ ܗܝܕܝ ܚܕ ܟܚܘܙܝܬܘ. ܒܫܟܠܢܐ ܥܘܕܘ ܩܝܡܘ. ܒܬܪ تقريبا 5، 4 دقائق ܡܝܕܝ ܩܝܡܝ طيارة. ܐܘ ܚܕ ܟܚܘܙܝܬܘ ܟܠܐ ܡܚܕܪܝܠܐ، ܡܚܬܝ ܐܒܐ ܓܘܠܐ ܐܡܐ ܕܘܢܐ ܒܓܘܐ، ܒܬܪ ܟܝ ܩܝܡܘ. Turkish Airlines. ܡܘܟܠܘ ܫܬܘܝܘ ܟܠ ܡܝܕܝ ܟܘܒܢ ܓܘܐ ܕܝ طيارة. ܐܘ ܚܕ ܕܘܟܬܘ ܪܒܬܘܝܘ. ܐܫܬܢ 5، 4 دقات. ܥܘܕܘ ܗܪܟܐ ܗܡܣܟܢܝ ܟܟܝܢܐ ܒܘ كنترول. ܠܐ ܩܗܪܬܘ ܦܪܐ ܠܐ ܟܢܛܐ ܕܟܬ ܦܘܬܝܢܐ. ܥܘܕܘ ܗܪܟܐ ܟܢܛܪܝܢܐ ܗܡܣܟܢܝ ܠܝ طيارة. ܗܪܟܐ ܢܩܐ ܠܘ ܦܐܫ كنترول، ܪܘܚܝܢܐ ܒܝ طيارة. ܘܓܦܝܪܝܢܐ ܘܢܘܚܬܝܢܐ ܕܟܢܐ ܡܣܛܢܒܘܠ، ܡܣܛܢܒܘܠ ܕܙܢܘ ܠܡܘܢܝܟ. ܐܘ ܚܕ ܒܫܟܠܢܐ. ܥܘܕܘ ܗܪܟܐ ܚܕ ܟܚܘܙܝܬܘ، ܥܘܕܘ ܪܘܚܝܢܐ ܒܝ ܛܝܣܬܘ، ܝܥܢܝ ܒܝ طيارة. ܪܘܚܝܢܐ ܐܝܒܐ. ܘܚܝܠܘ ܕܠܘ ܗܝܕܝ ܗܝܕܝ ܩܝܡܘ. ܚܕ ܟܚܘܙܝܬܘ ܒܫܟܠܢܘ. ܥܕܘ تقريبًا، ܝܥܢܝ ساعة ܕܦܝܪܝܢܐ ܟܠܢ، ܝܥܢܝ ساعة ܒܝܫ ܡܝܘ ܘܦܝܪܝܢܐ. ܐܫܟܬܠܢ ܟܡܪܘ تقريبًا 50 دقيقة ܕܡܝܕܐ ܕܡܘܛܝܢܐ ܠܐܣܛܢܒܘܠ. ܐܘ ܟܘܒܥܢܐ ܕܫܟܝ ܕܡܚܘܝܢܘ ܡܠܠܥܠ، ܐܝ ܕܪܒܐ ܟܘܦܝܪܘ ܐܝ طيارة. ܐܝ طيارة ܟܠܗ ܡܠܬܘ، تقريبًا ܐܝ طيارة ܟܘܡܪܘ ܟܘܡܝܕܘ ܝܐ 300 ܝܐ 400 ܦܪ̈ܨܘܦܐ. طيارة ܡܪܐ ܒܝܘ، Turkish Airlines، ܟܘܒܢ ܡܘܟܠܘ ܫܬܘܝܘ، ܕܗܘܐ ܠܢ ܡܘܟܠܘ، ܕܗܘܐ ܠܢ ܣܬܢܐ ܫܬܘܝܘ ܡܢ ܕܪܘܚܡܝܬܘ، ܡܝܐ ܕܦܘܪܬܩܢܐ، ܟܘܒܢ ܩܗܘܐ، ܡܝܐ، ܟܠ ܡܝܕܐ ܓܘܗ ܕܘܗܢܐ ܕܟܘܝܘ، ܝܥܢܝ ܢܩܐ ܕܩܘܛܥܝܬܘ ܐܘ ܒܠܝܬ ܕܕܟܘ ܐܝ ܘܪܩܘ، ܢܩܐ ܕܩܘܛܥܝܬܘ ܠܗ، ܟܠ ܡܝܕܐ ܟܠܬ ܡܝܕܐ ܠܘ ܟܘܒܝܬܘ، ܟܠ ܡܝܕܐ ܒܓܘܗ ܝܘ. موقع Turkish Airlines حقيقة ܓܠܒܐ ܛܘܒܘ ܝܘ، ܟܝܣܘ ܝܘ، فيرما ܛܒܬܘ ܝܘ. ܝܥܢܝ ܚܕ ܕܪܘܚܘܢ ܦܘܝܪ ܐܝܒܐ، ܟܝܒܐ ܦܘܝܪ ܐܝܒܐ، ܟܬܠܗ أمنية ܓܠܒܐ ܛܒܬܘ. ܐܥܒܘ ܠܗ ܒܓܥܘܕܝ ܣܬܢܐ، ܝܥܢܝ ܒطيارة ܓܡܥܘܢܝ ܚܐ. ܐܢ ܩܐ ܬܘܠ ܦܪܘܒܠܡܐ ܕܐ ܓܡܥܘܢܟܘ، ܟܘܡܚܘܟܘ ܕܘܟܬܝܟܘ، ܝܥܢܝ ܒܘܫ ܟܠܢܘ. ܘܐܕܘ ܓܡܕܘܡܘ ܐܝ طيارة ܒܘܦܝܘܪܘ. ܐܝܕܝ ܠܘ ܡܫܓܠܐ ܠܘ ܗܢܘ، ܠܘ ܩܠܘܥܘ ܕܝ طيارة. ܡܪܡ ܥܕܘ تقريبًا بين 40 دقيقة، ܥܕܘ ܦܠܓܐ ساعة ܡܝܕܝ، ܐܝ طيارة ܓܢܘܚܬܘ. ܒܣܓ سلامة ܒܚܝܠܘ ܕܐܠܗܘ. ܐܕܘ ܟܗܘܙܝܬܘ. ܐܕܘ ܟܠܢ ܥܘܠܡܘ بحر، ܐܕܘ ܥܘܠܡܘ بحر ܝܘ، ܐܝ، ܥܘܠܡܘ بحر، ܩܘܠܥܝܢܐ ܥܕܘ. ܘܢܘܚܬܘ ܗܕܝ ܗܕܝ ܒܚܝܠܘ ܕܐܠܗܘ، ܫܡܝ ܣܠܝܡܘ. ܗܪܟܐ ܒܬܪ ܕܢܚܝܬܘ، ܐܝ ܛܝܣ ܒܬܪ ܕܢܚܝܬܘ ܠܘ مطار، ܕܒܝ ܕܟܫܢܐ طيارة، ܘܚܢܐ طيارة ܚܪܬܘ ܩܘܠܥܘ ܡܢ ܐܣܛܢܒܘܠ ܘܡܘܢܝ. ܝܥܢܝ ܟܐ ܒܬܡܐ خالص. Sayın yolcularımız, iniş için el bagajınızın başüstü dolabına veya önünüzdeki koltuğun altına yerleştirilmiş olduğunu kontrol ediniz. Şimdi lütfen kemerinizi bağlayınız, koltuğunuzu dik, masanızı kapalı, güneşliğinizi açık duruma getiriniz ve ayak desteklerinizi yerine yerleştiriniz. ܓܕܘܬܐ، ܓܕܘܬܐ. ܝܐ ܒܚܝܠܐ ܕܐܠܗܐ.